ଏ ଟୋକି କେନ୍ତା ଟଣ୍ଡେ ଗୁଣ୍ଡି ଓଲା ପରା ଆଁ ପାଡ଼ି ଦେଇକିରି ଟିଉଁଡ଼ି ଦେଲା ଆଚାରି। ଏ ପିଲା କେନ୍ତା ଗଞ୍ଜି ଖାଇଲା ପରା ଟଣ୍ଡ ପାଡ଼ି ଦେଖଲାନି। କାଇଟା, ଏ ଟୋକି କାଇଟା ଗୋଟେ ବିକି ଆନଲା ପରା ଲାଗ୍ସି। ନାଇଁ, ନାଇଁ। ଘର୍, ସୋଲାର, ବାଉଣ୍ଡ୍ରି କାଇ କେଟା ଦେଖା ଦେଲାନି, କାଇଟା ହୋ ସେଟା ବୁଝବାକେ ନାଇଁ। ନାକ୍ ଲଗଡ଼ି ଲଗଡ଼ି କାଇଟା କହିଲାନି, ହାତକେ ଝୁଲେଇ ଦେଲେ ଚୈତ୍ର ପରବ ଗୀତ ଗାଇଲା ପରା। ଏମାନେ ମିଶା ସିଙ୍ଗଡ଼ା, ଜିଲାପି କାଇ କେଟା ବସା ପକାନ ଲାଜ ପରା ଲାଗ୍ସି। କାଇଟା ହୋ ଦେଖା ଦେ ନାଇଁ, ସେନ୍ତା ପରା ଦେଖଲାନି। ବାଃ, ଭୟଙ୍କର ସୁନ୍ଦର ସ୍ମାଇଲ୍ ଦେଇକରି ସିଙ୍ଗଡ଼ା ପାକଡ଼ି ବିକଲାନି ପରା ଲାଗ୍ସି। ନାଇଁ, ନାଇଁ, ଏଇଟା ଗୋଟେ ସାଇନ୍ସ ପ୍ରୋଜେକ୍ଟ। ହୋ ହୋ, ସେନ୍ତାଟା କି? ଓହୋ, ସାଇନ୍ସ ପ୍ରୋଜେକ୍ଟ ଆନଲେ ଛେ। ତଳେ ଆରି ଏକଲା ଲୁକାଇ ରହେଲା ପରା ଲାଗ୍ସି ଅଛେ। ଚକା ଚକା ବଉଁରି, ମାମୁ ଘର ଚଉଁରି, ଟାଙ୍ଗର ମୁଣ୍ଡା ଆନଲା ପ୍ରୋଜେକ୍ଟ ଦେସି ଆଛେ କିନ୍ଦିରି। ହେ ଗାଇସ୍, ତ ଦେଖି ପାରତେ ବାସ୍ କେତେ ସୁନ୍ଦର ନିମାନ କରି ବିର୍ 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 କିନ୍ଦରଲାନି। ତ ଇଟା ହେଲା ଆମର ଖାଦ୍ୟ ହିସାବ ନେ ଗୋଟେ ପ୍ରୋଜେକ୍ଟ। ହେ ଗାଇସ୍, ନମସ୍କାର, ମୁଇଁ ତମର ପ୍ରିୟ ରମେଶ ବତ୍ରା। ତ ଅମରେଶ ଅଫିସିଆଲ ଦେଶୀ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍ ନେ ସ୍ୱାଗତ। ତ ସାଙ୍ଗମାନେ, ମୁଇଁ ଆଜି ଆସି ପହଞ୍ଚି ଅଛି ଜାମରୁଡା ସ୍କୁଲ ଥାନେ। ତ ଆଜି ହେଲାନି ସାଇନ୍ସ ଡିଭିଜନ ବା ବିଜ୍ଞାନ ମେଳା। ତ ଚଲୋ, ମୁଇଁ ଦେଖେବି ଆଗେ ଆଗେ କେନ୍ତା କେନ୍ତା ହେଇଅଛେ, କେନ୍ତା କେନ୍ତା ନାଇଁ। ତ ଚଲୋ। ତ ଦେଖି ପାରତେ ବାସ୍ ଏ ବାଟେ ଆସ୍ତେ ଆସ୍ତେ ଆମର ଦିଦି ମାନେ ମିଶା ଗଲାନି, ଏ ବାଟେ ଆମର ଦାଦା ମାନେ ମିଶା ଆଇବାଇଛେ। ତ ସାଙ୍ଗମାନେ, ତ କେତେ ସରଦା ବଢ଼ିଆ ସୁନ୍ଦର ଡାଲି ଶାଗରେ ତରକାରୀ ଖାଇକରି ଆମର ଦାଦା ମାନେ ପୁନି ସରଦା ଏତେ, ସରଦା ଏତେ ନାଚତେ ନାଚତେ ଆଇଲେନି। ତ ଏ ଲାଗି ଆମର ସୁରୁ ସୁରୁ ବାବୁ ମାନେ ପୁନି ଭାତ ଜଗିକରି ନିମାନ କରି ଆସ୍ତେ ଆସ୍ତେ ଗଲେନି, ସରଦା ହେଇଗଲେନି। ତ ଧୀରେ ଧୀରେ ଆମେ ଏଣ୍ଟ୍ରି ମାରଲୁ ସ୍କୁଲ ଭିତରେ। ତ ସାଙ୍ଗମାନେ, ତ ଆରି ଯାଉ ଯାଉ, ଯାଉ ଯାଉ, ଯାଉ ଯାଉ ବାଟେ ଭେଟିଲୁ ଫୁଲ ଗଛ, ଲାଟା ବୁଟା, ଆରି ସୁରୁ ସୁରୁ ନନି ମାନ ସାଙ୍ଗେ। ତ ଫାଇନାଲି ଏଣ୍ଟ୍ରି ମାରଲୁ ଆମେ ବିଜ୍ଞାନ ମେଳା ଜନ୍ତି ହେଲାନି ସେ ଭିତରେ। ତ କନ୍ ଲଗେ ଦେଖଲୁ ବିଲ୍ଡିଂ, କନ୍ ଲଗେ ଦେଖଲୁ ଛାତ ଘର, କନ୍ ଲଗେ ଦେଖଲୁ ଟିନା ଘର, ଆର୍ କନ୍ ଲଗେ ଦେଖଲୁ ଜିକର ଘର। କନ୍ତେ ଦେଖଲୁ ମଦ ରାନ୍ଧବାଟା, କନ୍ତେ ଦେଖଲୁ ନୁ ଭାତ ରାନ୍ଧବାଟା, କନ୍ତେ ଦେଖଲୁ କେତେ ସୁନ୍ଦର ନିମାନ ନିମାନ ପାର୍କ। ତ ସାଙ୍ଗମାନେ, ଫାଇନାଲି ଏଣ୍ଟ୍ରି ମାରିଦେଲୁ। ଆରି ତମକେ ଦେଖେଇଦେଲୁନି ଯେତେକ ମିଶା ସାଇନ୍ସ ପ୍ରୋଜେକ୍ଟ ଅଛେ ସବୁକେ। ତ ହେ ଗାଇସ୍, ଧୀରେ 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 ବୁଲତେ ବୁଲତେ ଆଇଲାନି, କେଟି ଗଲୁ ଏ ନାନୀ ଲଗେ। ଆରେ ପଚାରଲୁ, "ନାନୀ, ଇଟା କାଇଟା?" ହେଲେ ବୁଝେଇ କରି କହ। ସେ ନାନୀ ମିଶା ସରଦାର ମାଣ୍ଡେ ବଢ଼ିଆ ସୁନ୍ଦର କରି ନିମାନ କରି ବୁଝେଇଦେଲା। ଆରେ ଆମେ ମୁଟୁର ମୁଟୁର ଶୁନଲୁ, ସେ କୁଟୁର କୁଟୁର ସାଙ୍ଗି ଦେଲାନି, ଯେନ୍ତା କି ଚୁଟିଆ ମୂଷା ମୁଟୁର ମୁଟୁର ଧାନ ଖାଇସାରି କୁଟୁର କୁଟୁର କହିଦେଇ, ସେନ୍ତା ପୁରା ସେ କହିଦେଲା। ଅମ୍ଳଜାନ, ନିର୍ମଳ ଅମ୍ଳଜାନ, ଏଟା କଣ ପାଇଁ ଲଗା ହେଇଥିଲା? ମୋଟର ଚଲାଇଛି, ଏଟା ଗୋଟେ କୃଷିର ଫସଲ ବଞ୍ଚାଇଥାଏ। ଯଦି ଆମେ ସୋଲାର ଦ୍ୱାରା ମୋଟର ଚଲାଇଛୁ ବେଲେ କୃଷିର ଏ ଟୋକି କେନ୍ତା ରିସା ରିସା ପୁରା ଦେଖଲାନି, ଏକଲା ଏକା କଇସି ଆଛେ, ସେଥିର୍ ଲାଗି ରିସେଲା ଆଛେ ପୁରା ଲାଗ୍ସି। ଏ ନାନୀ, ଟିକେ ଓଗେରା ରେ, ବେଶୀ କହ ନାଇଁ, ରିସେଲା ଆଛେ ତୋକେ। ତ ଗାଇସ୍, ସବୁଲେ ସରାସରି ବେଲା କେଟଲୁ ଆମେ ଦୁଇଟା ବୁଝିଆନି ଦିଦି ମନ ଲଗେ। ତ ସେମନକେ ସାଙ୍ଗଲି, ତ କେନ୍ତା କେନ୍ତା ଏ ଦିଦି ମନ ଆଲେ ବୁଝାଇ କରି କୁହା ବୋଲା କେ ସେମନ ପୁନେ ସରଦାର ମାଣ୍ଡେ ବଢ଼ିଆ ସୁନ୍ଦର କରି ବୁଝେଇ ଦେଲା। କୋଉଟା କେମିତି, କଣ କଲେ କଣ ହବ, ଏଇଟା ବୁଝେଇ ଦିଅ। ଏଥିରେ ଗୋଟେ ପଙ୍ଖା ଲାଗିଛି। ପଙ୍ଖା ଲାଗିଛି, କଣ ପାଇଁ ପଙ୍ଖା ଲାଗିଛି? ପ୍ରଦୂଷିତ ବାୟୁକୁ ଟାଣିବା ପାଇଁ। ହଁ, ଟାଣିଲେ ସେଇଟା କଣ କରିବ? ଟାଣିକି ସେ ଫିଲ୍ଟର ମଧ୍ୟକୁ ଛାଡ଼ିଦେବ। ହଁ। ଫିଲ୍ଟର ଅଙ୍ଗାରକାମ୍ଳର ପରିମାଣକୁ କମାଇ ଦେବ। ତାପରେ ଏଥିରେ ଗୋଟେ ପାଣି ପମ୍ପ ଲାଗିଛି। ତ ହେ ଗାଇସ୍, ଭିଡ଼ିଓ କେନ୍ତା ଲାଗଲା? ଯଦି କି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ଆରେ ଯଦି ଆମର ଚ୍ୟାନେଲ୍ ଥାନେ ନୂଆ ଆଇରେଲେ ବୋଲେ ସବସ୍କ୍ରାଇବ୍ କରବାଟା ପସରା ନାଇଁ। ରହିଲି, ଜୟ ଜୁହାର, ଜୟ ଆଦିବାସୀ, ଜୟ ଜଗନ୍ନାଥ।